မူတ်းတင်းသဵင်ႈ ဢၼ်လႆႈႁဵတ်းၵၢၼ်လီၵုသူဝ်ႇ လႆႈလူႇလႆႈတၢၼ်း သင်ႇၵၢၼ်းၵေႃႈဝႃႈလႆႈသင်ၵေႃႈ မင်ႇၵလင်ႇ သဝၼင်ႇ တႃႇသၸၵျႃႇဝတေႇ သမႁႃႇၵိတ်ႉၸိ သႃႇသီႇဝၼီႇ သဝပၵုင်ႇ သပုင်ႇ သိတ်ႉထ မုၼ်ၸုမ်ႇ ၵႃႇၸဝ်ႈ ၵူႈတူၼ်ၵူႈပႃး။ သမ်ႇပုတ်ႉထသ်ႉသ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼႃႇမရူႇပ ၼႃႇမရူႇပ ပိတ်ႉသယ သလႃႇယတၼင်ႇ သလႃႇယတၼ ပိတ်ႉသယ ၽတ်ႉသေႃး ၽတ်ႉသပိတ်ႉသယ ဝေႇတၼႃႇ ဝေႇတၼႃႇ ပိတ်ႉသယ တၼ်ႇႁႃႇ တၼ်ႇႁႃႇ ပိတ်ႉသယ ဢုပႃႇတၼႃႇ လီၵိၼ် လီသုင် သိမ်းသုင် ၽူမ်ၽၢတ်ႇ ဝၢၼ်ဝၢၼ် ၽေးထိုင် ၼိသႃႇ ၼမ်ၵိၼ် ၼမ်သုင် ၸိူဝ်းၼၼ်ႉလႄႈ။ တူင်ႇမူင်းတူင်ႇတႃႇ ဢိတ်ႉသႃႇသျႃးၵၢင်တွင်ႉသႂ်ႇ ၶႃႈလႄႈ ၵႃႈပဵၼ်ၶႃႈ ၵႃႈၵႃႈယႃႈ ၶိုၼ်ႈယႂ်ႇမႃး သုင်ၵႂႃႇဝၼ်းတၢင်းၵူၼ်းၼၼ်ႉၼႆႉ ဝႃႈႁၢင်ႈမုၼ်တႃႇၼ မုၼ်သီႇၵႃႈ မုၼ်ၽႃႇဝၼႃႇတႃႉ။ ပၼ်ႇၸသီႇလင် ထမ်ႇမယႃႇၸႃႇမိ ဢၼုၵ်ႉၵႁင် ၵတွႃႇ ဢႁင် ၽၼ်ႇတေႇ တိရၼေႇၼ သႁ ၽူႈတုၵ်ႉၶ ၽၢၼ်ၸႂ် သေတီႈၶႃႈလႄႈ ၽၢၼ်ႁဝ်းၶႃႈ ႁႂ်ႈၶိုၼ်ႈၶိုၼ်ႈ လုင်းလိူင်ႇ ပိူင်ႇလူၺ်ႈ ၶဝ်ႈဝၢၼ်ႇ ပွၵ်ႈ ပွၵ်ႈဝၢၼ်ႇ ပွၵ်ႈ ၵၢင်ဝၢၼ်ႇ ပွၵ်ႈ ၶဝ်ႈဝၢၼ်ႇ ၽူႈၵေႃႈမီးၼၼ်ႉ ဝၼ်းႁဝ်း ႁဝ်းၼႆႉ ၶိုၼ်ႈတီႈဢၼ်ၵႂႃႇ ၵုင်းထဵပ်ႈ ၵဵင်းမႆႇ ၼႆႉၼႃႇ ၸဝ်ႈၶွင်မိူင်းႁိူၼ်း ၵၼ်ယၢင်ႇ ဝႆႉသိုဝ်ႉတေႃႇ မၼ်းၸူဝ်းဢၵုသူဝ်ႇလႄႈ ဢဝ်လႄႈၼႃႇ ႁႃႉ။ ပွင်ႇၼင်ႇဝႆႉတီႈဢေႃႈ ၼင်ႇတႃႇတၢင်းလီ။ 18 ဝႃႇ မိူင်းထႆး 69 ဝႃႇ မိူင်းတႆး မိူင်းတႆးပွတ်းႁွင်ႇ မိူင်းတႆးပွတ်းၸၢၼ်း မိူင်းတႆးပွတ်းဢွၵ်ႇ ၵူႈတီႈၵူႈတၢင်း သႃႇထု သႃႇထု။ ပၼ်ႇသုတ်းသုတ်းဢႃႈ မႃးသၵျႃႇၼႃႇ ၵေႃႈပၼ်ႇၽလႃႇ ၵေႃႈပၼ်ႇ ပၼ်ႇၸဝ်ႈလႄႈ ၵႃႈဢဝ်ၵႂႃႇ ၵေႃႈသင်ႇၶႃႇၼႆႉ ၼိုင်ႈပီ ၼိုင်ႈပီၼႆႉ ႁဝ်းမီးသင် ႁဝ်းမီးသင်ၶႃႈ ႁဝ်းၵေႃႈယၢမ်ႈ ႁဝ်းပဵၼ်ၵူၼ်းၵူႈသူႇဝႃႈ ႁဝ်းၵူႈသူႇဝႃႈ ၼႆႉ ႁဝ်းၵေႃႈယၢမ်ႈ 9 ဝၼ်းၼႆႉၵေႃႈ ၵေႃႈၶိုၼ်ႈ ယွၼ်းသိၼ်ႁဝ်း ၼႃႈၵေႃႈပဵၼ်ၼႃႈ လႆႈတတ်းလႆႈဢေႃႈ။ ပေႃးႁဝ်းၵႂႃႇသႂ်ႇပဵၼ်ဢၼ်လီမၼ်း သဵင်ႈလိူတ်ႈသဵင်ႈၵၼ် ၼႆႉၵေႃႈ ၸဝ်ႈၽၵ်းၸဝ်ႈ ၵႃႇမႃႇယံ ၵေႃး ဝႃႇ ႁေႃး တၢင်းလီတီႈၼႆႈ ႁႂ်ႈလႆႈ ပူႇၸေႃႇ ပူႇၸႃႇ လီငၢမ်း လွင်ႈလီ ပူႇၸႃႇ လႄႈ ၸွမ်းၼင်ႇ ၸၢင်ႈၵၢၼ် ပူႇၸႃႇ လႄႈ ႁဝ်းသင်ႇၶႃႇ လႄႈ ၵၢၼ်ၵၢၼ် ပူႇၸေႃႇ ပူႇၸႃႇ လႄႈ ပူႇၸေႃႇ ပူႇၸႃႇ လႄႈ ၸွမ်းၼင်ႇ တၵႃႇႁဝ်းၶဝ် ၽူႈသိၵ်ႈ ၽူႈၽႅဝ် တႃႇလႆႈၵိုတ်းၵၼ် ၵၢၼ်ၵိုတ်းၵၼ် လႄႈ သင်ႇၶႃႇ ပႃးတဵမ်ၶဝ် ဝႃႈၵၼ် သင်ႇၶႃႇၶဝ် ဝႃႈ သုၼီႇ ၼီႇ တၢင်း သုၼီႇ တၢင်း လႄႈ ၵမ်ႇပႃႇဝႃႇ သင်ႇၶေႃႇပဵၼ် သီႇလၵုင်ႇမုၼ်ၵေႃႈၼႃႇ ဢဝ်မႃးထိုင် မၼ်းၵေႃႈ ယင်းပႆႇမီး တီႈၸၢင်ႈပႆႇမီး တီႈၸၢင်ႈပႆႇတူၺ်း လႄႈ ပႆႇထိုင် လူင်ၼႆႉ သဵင်ႈၽီသဵင်ႈသၢင် သဵင်ႈသၵ်းသဵင်ႈၵူၼ်း ဢၽိဝႃႇတၼသီႇလိသ ၼိၸ်ႉၸင်ႇ ဝုတ်ႉထၸင်ႇ ပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝုတ်ႉထႃႇ သရၼင်ႇ ၵၸ်ႉသႃႇမိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ဢၼ်မီး ၶိင်ႇၼႃႈမိူင်း သင်ႇၶသ်သ လုဢၵၢမ်ႇလူႇ ၼႆႉ တၢင်းမၼ်းမိူဝ်ႈၼႆႉ မၼ်း တုတိယံပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ တုတိယံပိ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ တတိယံပိ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ။ ဢႃႇမ ၽန္တေ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉ ၶႃႇပႃႇတိ သိၵ်ႉၶႃႇပႃႇတ သမႃႇတိယႃႇမိ။ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵ ဢၵိတေႃးဝႃႇ ဢုတၵတေႃးဝႃႇ ဢထိၵႃႇသတေႃးဝႃႇ ဢၵၼ်ႇတုၵတေႃးဝႃႇ ဢၼ ဢေႇဝံ ဢထိၵု ပေႇတံ ပရိယံ ထမ်ႇမံ ထမ်ႇမႁေ။ သရႁၼ်ၵေႃႈ ၽြႃးပဵၼ်ၸဝ်ႈၸႂ်ႉႁႂ်ႈ ၸဝ်ႈရႁၢၼ်းၶဝ်ၵေႃႈ ၶိုၼ်းဢၢပ်ႇၼမ်ႉယဝ်ႉ ၵေႃႈ ၼုင်ႈသင်ႇၶၢၼ်း ၶႅၼ်းတေႃႈ ၼၼ်ႉၵေႃႈ ၶိုၼ်းၸႂ်ႉ ၶၼ်ၼမ်ႉၼၼ်ႉ ၶဝ်ၸႂ်ႉၼၼ်ႉ ၶိုၼ်းမႃးပၢၼ်ႇထႅင်ႈၵၼ်။ ၶဝ်ၸဝ်ႈဢၢပ်ႇၼမ်ႉယဝ်ႉ ၸွၵ်းတေၼမ်ႉယဝ်ႉ ၼၼ်ႉၶဝ်တေ ၵၢၼ်ၶဝ်ၸဝ်ႈ ၼၼ်ႉ တိၼ်ၶဝ်ၸဝ်ႈၼႆႉ သိၵ်ႉၵၸီႇဝ သင်ႇၶၢၼ်းပၼ်ၶႂၢင်ႉမၼ်းၼႃႇ။ ဢၼ်ၼႆႉၶဝ်ဝႃႈ ဝၼ်းသႃႇဝႃႇ ရႁၢၼ်းၶဝ်ၵေႃႈ တိုၵ်ႉမီးၼႂ်းဝၢၼ်ႇ လႄႈ သွင်တူဝ် ၵမ်ႈၽွင်ႈ ၼႂ်းၸွမ်းဝၼ်းသႃႇဝႃႇသဝ်း ၼႆႉ ပဵၼ်ဢၼ်လႂ် တၵႃႇႁဝ်းၵေႃႈဝႃႈ ၸုမ်းႁူမ်ၸုမ်းၸုမ်းၼေႃႈ ၼႂ်းပီၼႆႉ ဢၼ်ၼႆႉ သင်ႇၶႃႇရ ဝတ်ႉသဝႃႇသိၵ ဢေႇမ ၼိပ်ႉပႃႇၼသ်ႉသ ၸဝ်ႈႁဝ်းတီႈၶႃႈ ၵလယႃႇဝိၸ်ႉၸႃႇ တင်းသဵင်ႈ ၵူၼ်း မူၼ်းလေႃး မူၼ်းၼၼ်ႉ သေဢၼ်ၶႃႈလႄႈ ၸႂ်ၸႂ်သေလႄႈ တၢင်းၵေႃႈ တၢင်းၵႂၢင်ႈ ဢဝ်ဝႃႈ ၶဝ်ႈၽၼ်သႃ လႆႈႁဵတ်းလႆႈသၢင်ႈ လႆႈႁၢင်ႈလႆႈပေႃး မႃး လႆႈပဵၼ် ဢၼ်ၵၼ် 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 ပၼ်မႃးတီႈတၵႃႇႁဝ်းၶဝ်ၼႆႉ တၵႃႇႁဝ်းၶဝ် ဝၢင်းဢဝ်တႄႉ ႁဝ်းၶဝ် မီးပၢႆးၽူၼ်ၼႆႉၼႃႇ လႆႈသၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင် သႃႇထု ဢၼုမေႃးတၼႃႇ သႃႇထု သႃႇထု လႆႈမႃးၽူႈၸႂ်ဝႃႈၶႃႈ ၵေႃႈတေႃႇ ၼိဝတၼေႃး ပႃႇလင်ႇၵေႇ သီႇသေ ပထဝီႇ ပုၵ်ႉၵလေႇ ဢၽိသေႇၵေႇ ယုမ်ႉလူၺ်ႈ မႃးပိတ်ႉ လူင်းဝႆႉၶႃႈ။ ဢေႃႈ ယူႇသင်ၼႃႇ သူႇ